เอ้าบอกมาเลยสวยเนาะเอ้ดีอย่างดีอย่างบ่ตู้อกูบ่อู้สวยดาเต็มหมดถั่วตู้2เย่ไปสิบาดีเดตู้ว่าสวยงงๆแท้ค่ะบ่เนาะเอ้ตู้อกูว่าสวยชินอเมนตู้อกูสอนคว้นคว้ยอกูบ่เนาะดีไอ้มาสิเดอกูอ่ะสวยตู้อเมนงงๆเลยอ่ะมีเนาะแมอันดีก็อันดีอลุเนี่ยอันดีชุบนี่ดาผิดแต่ตัวมูลูกูโหตู้โตไม่ลุบไปหน่ายหูตู้อกูว่าไล่ลุบเดไอ้ลูกเปลี่ยนม้วยดิลูกเปลี่ยนม้วยตู้ฟองแม้ตินเนฟองตินไปเดอันดีตั้วแม้ดิโลลุบแม้ตู้เว้ยชื่อสองอุซองเลิกขึ้นอ่ะป่ะเนาะตู้จอกเลยดีตะชิ้นสู่ดาเลยยาเลยผิดลาเกเลยผิดลาเกတော့เลยตู้อ่ะแลไอ้ชื่อมาตู้ลุบไปดิผิดอ่ะลุบได้ป่ะผิดอ่ะลุบได้ดีมาเว้ยเสียเนี่ยตุยตัวเลยเสียอุตันวงเลยเจสุติมาเลยเจ้ามาป่ะเนาะกูดีเปลี่ยนม้วยดิอ่ะซาเสียอ่ะนอกกันหนีไปတော့โหเมียนถุยหนีลุบไปได้ป่ะเนาะเสียมีเจสุติเนี่ยอะไรจําไม่รู้กูตะมีแกเลยโหงงๆเลยก็ตู้ดีโหลุบท่าดาลุบท่าเลยตู้อ่ะแลเปลี่ยนเว้ยดิมาอลุสุอย่างออกหลุบไปเลยสุดแล้วเสร็จหลุบปิดทัวร์เลยตัวนอกซาเน่ปัดติหลุเลยตู้มาบ่เนาะกูสุดาพ้วยอ่ะเอ้พ้วยอ่ะอยู่บ่เนาะบ่ไม่อยู่อ่ะดีกูอ่องมีบ่ตะเมียอ่องมีสุดแล้วไอ้เฉยนี่ที่บ่เนาะตู้เลยตะนิดตะดันลงอ่ะลงอ่ะกูหัวไม่ผิดแค่อูไม่จ้าแค่อูบ่เนาะดีทาหลุบได้ตะชินสุดแล้วอันนี้ดูอภิมาปวยเลยเลยไล่สู่ว่าเลยไล่สู่เนี่ยไอ้หลุสู่นี่ตะนั้นเนี่ยดีปัญญาเยอะกว่าเลย तू อ่ะลุ่นไหนน่ะผิดแต่ด้วยอันดีอ่ะดีหลุกูလုတ်ပစီတမိလဝါဒနာပါတယ်ဝါဒနာပါတယ်ဒီဘက်ပညာရို့တော့လုံးဝလင်းလို့မရဘူးနှစ်ခုလုံးလုံနိုင်မယ်ဆိုရင်တော့လုတ်ပေါ့အဲ့ဒီကတော့နောက်ကတောက်လျှောက်ပေါ့တောက်လျှောက်လိုက်တယ်နေရီလည်းလိုက်တယ်အကုန်အစုံလိုက်တယ်အဲနောက်ကနေတော့အဲ့လိုပန်ပုတ်ခဲ့တယ်ပေါ့ဒီမှာလည်းဒါတူတူတော့တမိလေးပေါ့အဲတမိတယောက်တည်းပါဟုတ်အဲ့ဆိုဒါဘွဲကကြာတော့ဒါဘာနဲ့ယူမှာလဲဆိုတာလေးပြပြပါဟုတ်ဟုတ်ဘွဲကတော့အင်္ဂလိပ်စာအင်္ဂလိပ်ကြလဲပါဟုတ်ဟုတ်ပါဒါအဲ့ဆိုဒါစာမှာလဲဒါတော်လေးတော်လို့ပြောပါမယ်အဖေသာရှိခဲ့ရင်တော့တိုင်းထက်လုံးတော့လीเนาะငငယ်တည်းကဟိုမျက်နှာမညှိုးအောင်ထားခဲ့ရဆိုတော့လေပို့ပြီးတော့ကြီးလာတဲ့အခါမှာဟိုကုသသမီးဒီလိုပုံစံမျိုးကြီးဖြစ်နေရဲ့အဲစာမှလည်းအဲပညာရေးလည်းမလိဟင်းဘူးဆိုတော့တိတ်လို့ရှိရင်တော့တော်တော်လေးကိုပျော်ပြီးတော့ပို့ပြီးပံ့ပိုးပေးမယ်လို့ထင်ပါတယ်ဟုတ်အဲ့ဆိုတော့ဒီကအဖေတော့တော့အဲညီမအသက်4နှစ်လား5နှစ်လား5နှစ်လား5နှစ်ကျော်5နှစ်ပေါ့ဟုတ်အဲ့လောက်ကျောင်းစတက်တဲ့အရွယ်ပေါ့နော်အဲကျောင်းစတက်တဲ့ကျောင်းစတက်ပြီးဘယ်လောက်မှမကြပါဘူးတလလောက်ပဲကြာပြီနော်စုံသွားခဲ့တယ်အဲ့တော့ဒီမှာလေးကတော်ငယ်လေးရဲ့အရွယ်မှာအဖေကိုမမှတ်မိလောက်တဲ့အရွယ်လေးမှာပဲအဖေကမရှိရတာပေါ့နော်ဟုတ်တယ်ဓာတ်ပုံလေးပဲကြီးခဲ့တာပါငငယ်တော့ဘာမှမသိမခံစားရဘူးနော်ဘာဟာလောက်ပေါ့ငါးတန်း၆တန်း၇တန်းလောက်ရောက်တဲ့အခါကျတော့မှကိုကဟိုဒါမိဘဆုံးသွားရဲ့ဆွဲဟာကိုခံစားတတ်တာလေငငယ်ရတော့အဲ့လိုငိုတော့မငုံဘူးရှင်မငုံနဲ့တူတယ်နော်မငုံဘာမှညာမှောင်မသိတာအဲ့လိုလေကြည့်ပြီးတော့ဟိုမှတ်မိရဲ့မှတ်မိရဲ့တကယ်မှတ်မိရဲ့ကတော့ခိုင်းနေအဖေဆုံးတော့အဲ့လိုပဲအဖေဆုံးသွားရဲ့ရုပ်လောင်းဒိုင်းမဲကတော့ခဲ့တာစိတ်ထဲမှာဘာမှသိပြီးမခံစားရဘူးအသက်ကြီးလာတော့မှပေါ့နော်အော်ငါအဖေသာရှိခဲ့ရင်အမေလည်းအဲ့လောက်ထိရုန်းကန်မှာမဟုတ်ဘူးပေါ့အဲ့ဆိုတော့ဖေဖေထိန်းခဲ့တဲ့အခိုက်အတန့်လေးကမှတ်မိတာလေးရှိခဲ့တာဟုတ်ရှိတယ်အာရှိပါတယ်အာဖေကအဲ့လိုမျိုးပေါ့နော်အလုတ်ကပြန်လာတဲ့ညမဘာစားမလဲအဲ့လိုမျိုးအမြဲတမ်းဝဝယ်လာပြီးရယ်အလုံးမသွားခင်လဲဖေကဟိုညမအရင်ကော်ဖီကြိုက်တယ်ကော်ဖီဘိုင်ဖြော်ပြီးရေကက်တိုင်မှာအမြဲတမ်းထားထားပေးရတယ်ပေါ့နော်အမေရောမကတိတ်ပြီးတော့လုတ်ပေးစရာမလိုဘူးအဖေကပို့ပြီးတော့ပို့လုတ်ပေးရတယ်အဲငငယ်ကဂျီတူနဲ့တော့မဟုတ်ဆိုတော့အမြဲတမ်းအပြစ်အထားတယ်အဲ့ပါလဲကော်ဖီအေးသူကအဲအဲ့လိုမျိုးမစ်ရှိတ်ပါညာဆိုဟိုသူကိုယ်တိုင်လုတ်တယ်လုတ်ပြီးတော့အမြဲတမ်းအဲ့လိုထားပြထားတယ်အဲ့ဒါတော့တော်တော်လေးကိုတော့ view site တယ်သူ့အပေါ်မှာလဲလေအဲဟိုဘာလို့ခေါ်မလဲအန်တီကငင်ကိုရင်တော့ဆိုရင်ရုံးမှာလုတ်တယ်လေရုံးမှာလုတ်တယ်သူ့ကိုတမိကိုမွေးပြီးတဲ့အချိန်ကြတော့မှအလုတ်ကထွက်ခဲ့တာလာဝကမှာလုတ်တာပေါ့နော်အဲထွက်တယ်အလုတ်ထွက်ပြီးတော့အန်တီကဆက်ချုပ်ငကိုတဲကအဲဆက်ချုပ်တက်တယ်ဆက်ချုပ်တက်တဲ့အခါကိုပြန်ပြီးတော့အန်တီကဖြည့်စည်းလိုက်တယ်ထပ်ပြီးတော့ပေါ့เนาะအဲထပ်ပြီးထပ်တင်တယ်ထပ်တင်ပြီးတော့အန်တီကအဲ့လိုပဲအိမ်မှာမိသားစုနဲ့အတူတူအန်တီကမိဘအိမ်ကိုပြန်သွားတယ်ပေါ့မိဘအိမ်မှာအတူတူပြန်နေတယ်ပြန်နေတော့သူမျိုးသားဆုံးပြီးရဲ့မိဘအိမ်မှာပြန်နေပြီသူကလည်းငငယ်ပဲရှိသေးတာဖြစ်တဲ့အတွက်မဟုတ်လို့ပေါ့เนาะမိဘအုပ်ထိန်မှုအောက်ကိုအန်တီကပြန်ရောက်သွားတယ်ရောက်သွားပြီးတော့အဲ့အိမ်ရှိမှာပဲအန်တီဆိုင်ကန်းလေးဖွင့်ပြီးတော့ဆက်ချုပ်တယ်ဆက်ချုပ်တယ်ဆက်ချုပ်ပြီးတော့အဲ့လိုပဲပေါ့เนาะရုံးကန်ရတာပေါ့ကျူရှင်လာကားပါညာပေါ့အဲ့လိုမျိုးပေါ့အနီမီသားစုကလည်းနောက်မှာအနီမီသားစုကလည်းဟိုဟာဖြစ်ပါတယ်နောက်ကနေပြီးတော့ပန်မိုးတယ်ပေါ့နော်နာအန်ဒီကလည်းအရှိရနေဒီလိုပဲရုံးကန်ပြီးတော့ဟာကျူရှင်ကျူတာအစပေါ့နော်ဆယ်တန်းတက်ရောက်တဲ့အချိန်မှာတော်တော်လေးကိုပိုပင်ပန်းတယ်ဆယ်တန်းရောက်တဲ့အချိန်မှာလေမအောင်မှလည်းအရန်ဆိုးရင်လည်းဟိုဒီပါဖို့ဆိုတာလည်းလေပါစီချင်တာပေါ့နော်
ทำไมกูว่ายังมาท้าไหนเด็กขาจ้าโร่ยังมีคนเล่นนี่เลยสุดท้ายยังไม่ได้รู้บ้างเลยยังมีคนเล่นนี่นะกูว่านักสงครามสามมาลีเออสอเอาตัวรอเดี๋ยวเลยสมัยพี่บีเดี๋ยวเลยเชื่อมาตัวเอาไม่ได้จ้าตัวบีดีป้าจินมาป้าจินอะไรไม่ได้แต่มีอะไรพี่เขยเลยปนอ๋อตัวรู้สิ่งเนี่ยเช่นอะไรบางเรื่องชอบตัวรู้ดีมาชอบตัวไม่โซลูชันเลยดีมาป้าเราโซลูชันเอามาเป็นเอาหน้าเราได้จ้าบีได้จ้าตัวบีทำไมกูว่าตัวเบี้ยตัวเราไม่ไม่หวังพี่เดียวเลยกูมาสิจะเที่ยงเดียวมันเนาะสั่งเอองั้นตัวจีเลยเบี้ยตัวเบี้ยตัวเราเอามาเลยอันนี้ดีเอามาปากเก๋วเนาะดีมาปากเก๋วเลยดีมาปากอุ้ยสุดเอาหน้าเอาเนี่ยเอาเนี่ยสุดแล้วเนี่ยกูเนี่ยตัวเลยตีชาเลยกูเสียมาเลยนี่เนี่ยทำไมไม่ยงเย่ยงเย่ปนเนาะจะหายอะไรเนี่ยเอาดีเลยมาปากลาอุ้ยสุดแล้วเนี่ยเนี่ยเลยเงี้ยมีอะไรล่ะตัวเบี้ยให้มาเอาลาเลยยิงลาเลยบ่เนาะดีมาปาลุยิงลาละยิงลาแม่นหาเลยหาลีเลยสีดาบ่เนาะไอ้แม่เลยตู้อ่ะแม่ดีอารมณ์บางไรเด็กขาจ้ารอโอ้โตยาเนี่ยกู้เสกเนี่ยต้องมาลามติชาเลยบ่เนาะสรุปแม่ดีเลยทั่วเลยทั่วอาศัยยังทั่วเด็กขามาคนเนี่ยเสจอลีเดียเลยสีเต้นชาตบ้าด่าเลยโอ้เว้ยอาศัยลิ้มแม่ชาจะนารีอะลูชอบเสียจอคนเสียจออังกฤษสาสูเลยขอชอบเสนชิมแบบปนอฟิสิสูเลยคนเสียนั่นแม่มีมาสูรสูเลยคนเสียจอตรงมาคนเสียตรงนามดีอะลูด้วยนะอะลูมีดีอะลูมีดีจ้าลาเลยข้าจะรอเลยโอ้ท่านเนี่ยเป็นอาท่านไหนเนี่ยหาเนี่ยทารีชาลาไปเจสุดเนี่ยเจสุดตู้แบบยันเต็มไม่ป่าเลยมั้งส์กูจะนึกท่านไม่ชงว่าเราปนอทำไมตัวดอลี่ก็เลยชงแกงเงียบไปแล้วมีญาสุรญาสัตนายสนนายปะเนาะชุชิมาไอ้มามาขอนายเนี่ยขาจะชุชิมาโหดิทายมีส่องเนี่ยแหละโหก้าเลยลูกดิชื่อได้เฉิงโตว่าพี่โจซ่าว่ะนอกจากมาถั่วตัวเองอันนี้เดียวเลยตั้วจูว่ะสออเส้นไม่ปิวปะเนาะไอ้ญาถั่วตัวเอออันนี้ซ้อพี่โจถั่วตัวจองชื่อมาโหดิทายนี่ส่องนี่จองเปลี่ยนหล่นมาตามี2รอบเอตะคาลิจะเลยไซก้าวะไซก้ายาไซก้าไม่ยาแล้วลั้นช่าจิรวยก็ติลวยไล่เอตูมกโจပြီးတော့ကြွေးတာချုံမော့ပြီးတော့အဲ့လိုပြန်ခေါ်လာပေါ့နော်အဲ့ဒါလည်း तू ကအိမ်ရောက်ပြီးမရက်ဘူးစထက်လုပ်တည်တယ်အဲ့ဒီကစကြက်ဝိုင်းမှာထားတာဖြစ်တဲ့အတွက်မူလို့ညမိုးချုပ်သွားတာပေါ့ကျူရှင်ရမ်းပြီးစကြက်ဝိုင်းမှာအဲ့မှာမှတစ်ခါလေးထားလိုက်တာပေါ့နော်ထားတဲ့ခါကျတော့နည်းနည်းတော့မိုးချုပ်သွားတာမိုးချုပ်သွားတော့အဲ့လိုကြွားတယ်အပြန်လာပြီး तू ကလုပ်အဲ့ तू အဲ့လိုပဲလေ तू ကတချင်းဟိုပေါ့ငါးရန်းလောက်ထဲကပွဲတွေကအဲ့လိုဆိုခဲ့ပေါ့ထိုခဲ့တယ်ပြင်มาလဲသူ့ဟာနဲ့သူလေပွဲလေးတွေဆိုတာပေါ့เนาะဆိုခဲ့ရပြန်လာတယ်ပြန်လာတာလဲသူကအဲ့စာဆက်လုပ်တယ်အဲ့ဒါတော့မပြောရဘူးစာဆက်လုပ်တာတော့သူကလေဟိုအိတ်ချင်တယ်ဆိုတော့မျက်နှာသားတက်အတက်လုပ်အကိုကတော့မှလေမလုပ်အဲ့လောက်ထိမလုပ်ဖို့ပေါ့เนาะကိုကတော့မှတားယူရပါတယ်တားယူရတယ်အခါကျရင်လဲကိုချင်းစေးကိုလေးနဲ့အလုံးလုံးရင်စောက်တယ်အခါကျရင်လဲမလုံနိုင်တော့ဘူးအိတ်ပျော်သွားတယ်ချင်းစေးကိုလေးနဲ့ထုံးပြီးအိတ်ပျော်သွားကြည်လိုက်လို့ရှိရင်သူကငို့တို့ဟဲ့နိုင်ကြည်လိုက်တယ်ဟိုဟိုမှာဖြစ်သေးဘူးတမိတော်ပြီလေတော်တော့မန်နေဂျာမှထားလို့တော့မဟုတ်ဘူးအဲ့လိုတော့သူမှဇွဲလေးတော့ရှိတယ်အဲ့ဆိုဒါညီမလေးရဲ့အဲ့လိုလေးစူးစမ်းမှုလေးကြောင့်အနည်းကသူလုပ်ချင်တဲ့အရာတွေဟုတ်တယ်ဟုတ်တယ်ဟုတ်တယ်အဲ့လိုဖြစ်တယ်နောက်တစ်ခုပေါ့နော်နောက်တစ်ခုဆိုတာခါဘာဖြစ်လို့ဆွမ်းကုန်ကြီးမတားခဲ့ရလဲတချို့ပေါ့နော်ရှင်မျိုးတိုင်းဝိုင်းဟိုအပေါင်းသင်းတွေမိတ်ဆွေတွေပြောတယ်ဟိုခလေးကိုတချင်းဒီလိုမျိုးကြီးစုတ်ခိုင်းတာခလေးကတော်တော်များများပေါ့နော်ဟိုအရှိဆိုပို့ဆိုတာပေါ့နော်ခုခစ်တယ်မှာမှာခုကနည်းနည်းတော်လာတာဟိုအရှိမှာဆိုရင်တချင်းဆိုမဲ့ဇက်ကမဲ့ဘာညာဆိုဘာဖြစ်မဲ့ညာဖြစ်မဲ့ပေါ့နော်ဒါကလူတွေရဲ့ပြောနေချာစကားပေါ့လူကြီးတွေကပို့ပြောတာပေါ့ခလေးကိုဒီတိုင်းထားရင်မဖြစ်ဘူးနင်ပေါ့နော်တချာမထိနိုင်မဲ့နေမယ်ဘလို့ဖြစ်သွားမယ်ခလေးပျက်စီးသွားမယ်ဘာလို့လှုပ်ခွင့်ပြူတာလဲအဲဒီလိုမျိုးပေါ့ဒါပေမဲ့အန်တီမာလည်းအခက်ခဲတွေရှိတယ်ဘာဆိုသူကအဲ့လိုမျိုးစိုးလိုက်တယ်ပွဲတွေလိုက်ရတာဖြစ်တဲ့အတွက်မို့လို့သူစုတစ်ခုရတယ်နောက်ပွဲတွေပုံများလာတယ်အဲစုတစ်ခုရတယ်ပွဲတွေပုံများလာတယ်စခါကြတော့ဝင်ဝင်လေးရလဲဝင်လာတယ်ဝင်လာတော့အန်တီနည်းနည်းတက်တာတယ်ပေါ့အန်တီဘက်ကတက်တာဟာသူလှုပ်ချင်တာလေးတွေကိုလည်းအန်တီပို့ပြီးပန်ပိုးရတယ်နော်ပန်ပိုးရဲ့ကျူရှင်ဆိုလဲပို့ထားနိုင်မယ်ဆိုတဲ့အဲ့လိုစိတ်ကူးနဲ့ဩသူလဲဝါဒနာပါတယ်လှုပ်လဲလှုပ်နိုင်တယ်စာပဲတော့လုံးဝမရော့စေနဲ့အဲ့လိုမရောမှဒီဟာကိုခွင့်ပြုမယ်ဆိုတဲ့ဟာကိုအပြစ်နဲ့တာမီနီကအပေးယူပေါ့နော်အပေးယူလှုပ်ထားတယ်အဲ့လိုလှုပ်ထားပြီးတော့ပဲရှေ့ဆက်သွားလာခဲ့တာဒီအချိန်ထိပေါ့ဩဟိုဆမ်ဝဲအောင်တော့လဲ distance ပေါ့နော်ဩဒေးထားဖို့ပြောကြတယ်တငယ်ချင်းအပေါင်းအသင်းတွေကလည်းပြောတယ်ကျောင်းဆရာပေါ့နော်သူ့ရဲ့အဲကျူရှင်ဆရာပေါ့အဲ့ဆရာကလည်းအင်္ဂလိပ်ဆရာကလည်းပြောတယ်သူအင်္ဂလိပ်စာကောင်းတယ်ပေါ့နော်သူ့စီမှာလည်းသူကအကူပြောပုံစံမျိုးနဲ့သူ့ကိုခေါ်ခေါ်ပြီးတော့တင်ခိုင်းတယ်ခလေးတွေကိုပေါ့နော်တင်ခိုင်းတဲ့ခါကျတော့သူအင်္ဂလိပ်စာကောင်းတယ်ပေါ့ဘာဖြစ်လို့ဟို distance ရှုမှလည်းပေါ့နော်ဒေးကိုမထားဘူးလမ်းအမကြီးပေါ့နော်ဟိုဆရာရဲ့ကျမတို့ကလည်းကို့အကြောင်းကကိုရှိသေးတယ်သူ့ကိုတချင်းမဆိုတော့ဘူးလားပြီးတော့သူကဆိုမယ်
ซูเมซูยิงดิสแทมเมอยู่มาတော့ဖြစ်မယ်သူကတော့เนเนประมาทตังเงินจีนนี่ซวยတော့ตัดฉนาบ่กวยดีโอตัดฉนาบ่เอ้านั่นแหละตู่ก็ပြောป่ะบ่เนาะตั้วแม่ลาแม่ฮะอวิสาบูอะนอกก็นี่ไล่ยามแม่ปั่นมูหมู่ดิบ่เนาะตะมี้ป่วยทวายเลยอึดไม่ปี่တော့อูบ่เนาะเออบ่าลุ้ชินเลยตะคู่ก็တော့ส่งဖြတ်มายามเลยซวยเออไอ้หลูမျိုးนี้เนี่ยเว้ยดิสแทมโกท้าดิท้าเกเรบ่ประมาทตะคราวไอ้แม่ซวยเปลี่ยนน้องอ่ะแหละดุติยะเนี่ยมาน่าดิสัมมวยเย็นเนี่ยป่ายมวยเย็นเนี่ยตั้วต่ายเนี่ยผิดแต่ตัวหมูลูกไอ้มาดิแม้ตูเนี่ยเนี่ยอันดีได้อไตขันมั้ย तू อ่ะงูโยบี้นาวซ้อมบ่เนาะ तू สัมมวยจ่าได้สุดแล้วหาမျိုး तू อ่ะตะตะลงมาไม่จ่าแกอูบ่เนาะ तू งงๆเลเนี่ยดอกชอกจี้กูไม่จ่าแกดาผิดแต่ตัวกูตั้วผิดจ่ามามีอ่ะไอ้จ่าได้ดันกู तू อ่ะไม่คันได้หู तू ไม่รู้ชิมไม่ผีไล่ฟูตะนิดน้าไล่เตะสุดาอูเว้ยรู้ชิมมาดิสรอกอไตขันมั้ยกูเนี่ยบอกแล้วนาวซ้อมเออกูอ่ะเว้ยช็อตไปไล่ป่ะเด้อ तू แลชื่อมาได้ลุกขึ้นตาลีชื่อดาบ่เนาะ तू ပြောหยังပြောได้ไตเนาะลุกไปแม่บ่เนาะสุบิยกก็ว่าเลยอะห่าโช่ไปไล่ดิไอ้ตะหนิน้าไล่ดิน้าไล่တော့กูเว้ยอยู่ดาดีอย่างเนี่ยลาญีนี่တော့กูโกโลกันลั่นผิดตัวอ่ะปะเนาะไอ้ลูกตัวดีจ๋าแล้วมาอันนี้เซนอ่องบีอ่ะเนี่ยตัวไอดีกูท้าเกดีดิเอไอดีดิพโลมาโหมาปะปูตะทองปะเนาะ RC1 ปะเนาะไอ้ดิมาเอท้าเกดิตะหนิท้าเกดิอะห่าแลเมนเนี่ยมาดิพโลมายาเลยปะยาเกดิตะเสร็จแท้တော့อันดีลงไหนเนี่ยหาดิอึ่ตั้วตั้วปะเนาะไอ้ปัญญาเนี่ยปะตะลูกอ่ะตั้วอันนี้เบลูเว้ยဖြစ်ဖြစ်အနီယုံနိုင်တဲ့အင်းအားနဲ့လိုက်ပြီးတော့ယုံပြီးတော့အရောက်ပို့ပေးမယ်တမီးသွားနိုင်တဲ့စီကိုရအောင်သွားလုပ်ပေးမယ်စုကိုလည်းရအောင်ယူပါစာရွက်တရွက်ရတယ်ဆိုလည်းယူအဲအဝေးစားချုပ်ပေးဖို့အဆင်သင့်နောက်ကလိုက်ဖို့အဆင်သင့်ပဲဘာဖြစ်လို့လဲဆိုတော့ဒီပညာရေးနဲ့ပတ်သက်စာရွက်တရွက်ဆိုတာလူတွေကဘာမှပေးတာမဟုတ်ဘူးစာရွက်လေးတရွက်ပဲပေးတာကပ်ပြားလေးတစ်ခုအဲ့ကပ်ပြားတစ်ခုတိုင်းမရဘူးလေသူ့ရဲ့စူးစမ်းအားထုတ်မှုအနောက်ကမိဘပံ့ပိုးမှုဆရာနဲ့မိဘနဲ့နော်နှစ်ဦးเนาะสัสสั่นนี่มาตาทีดีคลีเยตุ๊ดแต่หมูสร้าผิดล่ะผิดล่ะผิดแต่ด้วยหมูอันนี้โกไดกูก็เลยกูมาล้อๆเสร็จมาธรรมสกูมาเสียมาဝင်ลงนี่แหละဝင်ลงนี่ล่ะกูเฉิงสู่กูโกไม่จอกหน้าเลยป่ะเนาะหน้าเลยสรอกูสู้ยิง5นิดป่ะ5นิดแท้โหย่องนี่โกโกไดเสียมาဝင်ลงไล่ต่อมาโกคลีตุ๊ดมาคลีบะโลผิดเสียจริงเนี่ยมีบ้าเยสิทธิ์ติโปပြီးတော့หน้าเลยล่ะကိုချင်းစာစိတ်နဲ့ကလေးတွေကိုလည်းအားလုံးမြတ်မြတ်တတ်တတ်ဆက်ဆက်နဲ့ပြောဆိုရပေါ့နော်။တမီးပေါ်မှာလည်းငငယ်လေးကအဲ့လိုမျိုးအေးယူလေးလုပ်ခဲ့တယ်။သူလိုချင်တာလေးတွေကိုနေမဖိုးတဲ့ကပိုဖိုးတဲ့ကဘယ်လောက်စုမလဲ။မီးဘယ်လောက်ပြန်ပန်ပူးမလဲ။ဆိုတဲ့ဟာလေးကိုအမြဲတမ်းလေ့ကျင့်ပြီးလုပ်ပေးခဲ့တယ်။အဲ့လိုမျိုးဖြစ်ရမှာပေါ့နော်။တော်တော်တော့ရုန်းကန်နေရတာပေါ့လေ။ဒီအချင်းလေးတရား